Okay ယပစိုကေ အေန့ၣ် ကျွန်တော်တို့ ပေါ်တူဂီ ဘုန်းတော်ကြီး မန္တလေး ရီသောင်းခိုင် အရှေ့တောင်အာရှသို့ ခရီးသွားမှတ်တမ်း ဆိုတဲ့ စာအုပ်ထဲက မြောက်ဦးကို ရောက်ခဲ့ အကြောင်းကို မှတ်တမ်းတင်ထားတယ်။ ယမှတ်တမ်းစာအုပ်ထဲက ကောက်နှုတ်ချက်တချို့နဲ့ ရခိုင်ရသေ့တော်နဲ့ ကမ္ဘာကြီးမှာ နာမည်ကြီး မွန်ဂို အင်ပါယာ၏ စစ်တကောင်း စစ်ကင်းကို လု စစ်ပွဲအကြောင်းကို တင်ဆက်ချင်ပါတယ်။ ယပစိုကေ အေအကြောင်းကို မတင်ဆက်ခင်မှာ ကျွန်တော် ပြောချင်စကား ရှိပါတယ်။ အေဗီဒီယိုကို လုပ်ဖို့တော့ ကျွန်တော် အများကြီး ခက်ခဲခဲ့ပါတယ်။ သမိုင်းတစ်ခုကို ပြောဖို့ဆိုစကားလေ ချက်ချင်းကြီး ပြောလို့ မရပါ။ Data တိ စုဆောင်းရတယ်။ အချက်အလက်တိ မှန်ကန်ဖို့လို့ စာအုပ်တိ အများကြီး ဖတ်ရပါတယ်။ ယပ ခက်ခက်ခဲခဲနဲ့ ရှာဖွေပြီးမှ တင်ဆက်ထားစွာ သမိုင်းသက်သေ ဓာတ်ပုံ အထောက်အထားတိနဲ့ တင်ဆက်ထားစွာ ဖြစ်လို့ အလွန်တရာမှ ခက်ခဲခဲ့ပါတယ်။ အပြီးနဲ့ ကျွန်တော် ပြောဖို့ အကြောင်းအရာတိဆို ကျွန်တော့်အာဘော် မဟုတ်ပါ။ ယပ စာအုပ်တိက ကောက်နှုတ်ပြီးမှ ပြောပြထားစွာ ဖြစ်ပါတယ်။ The King Prince ဆိုတဲ့ ဘိုးချောင်းပြန်စာအုပ် အရှေ့အိန္ဒိယကုမ္ပဏီက ကပ္ပတိန်တစ်ယောက် ရေးခဲ့ စာအုပ်နဲ့ ယတနက ပြောခဲ့ အရှေ့တောင်အာရှသို့ ခရီးသွားမှတ်တမ်း ယစာအုပ်က ကောက်နှုတ်ချက်တချို့ပေါ့လေနဲ့ ပေါ်တူဂီ ဘုန်းတော်ကြီး မန္တလေး ရီသောင်းခိုင် ကောက်နှုတ်ချက်တချို့ကို ကျွန်တော် စုစည်းပြီး တင်ဆက်ပေးစွာ ဖြစ်ပါတယ်။ Okay ကျွန်တော်တို့ Okay ကျွန်တော်တို့ မင်းဘကြီး ဘရန်လက်ထက်က ကျွန်တော်တို့ဆို ဘင်္ဂါ စနစ်မျိုး နိုင်လို့ သိမ်းပိုက်နိုင်ခဲ့တဲ့အတွက် ကျွန်တော်တို့ဆို စစ်တကောင်း အခုဆို ဘင်္ဂလားဒေ့ရှ်ပေါ့လေနဲ့ ယပ စစ်တကောင်းကို အုပ်ချုပ်လို့ နေခဲ့ပါတယ်။ ယအချိန်က ကျွန်တော်တို့ စစ်ကင်းသုံးခု ပိုင်ဆိုင်ပါတယ်။ မင်းဘကြီး အပြီးနဲ့ မဟာပညာကျော် အပြီးနဲ့ ချံမြဝါ သူငယ်ချင်းသုံးယောက် တိုင်းပြည်ကို စီမံအုပ်ချုပ်နေအချိန်မှာ ကျွန်တော်တို့ တိုင်းပြည် အလွန်တရာမှ တိုးတက်ခဲ့ပါတယ်။ ယနေ့လို့ စစ်တကောင်း စစ်ကင်းရယ် သန်လျင် စစ်ကင်းရယ် မြောက်ဦး စစ်ကင်းရယ် ဆိုပြီးတော့ ကျွန်တော်တို့ စစ်ကင်းသုံးခု ပိုင်ဆိုင်ခဲ့ပါတယ်။ ယအခါ ကျွန်တော်တို့ ကုန်သွယ်စကားတော့ခါ အများသောအားဖြင့် စစ်တကောင်း စစ်ကင်းမှာ ကုန်သွယ်ခဲ့ပါတယ်။ ကျွန်တိနဲ့ ဆန်နဲ့ ကျွန်ကို အဓိက စစ်တကောင်း စစ်ကင်းမှာ ကုန်သွယ်ပါတယ်။ ဘရန်သုံးဆောင်တိ အပြီးနဲ့ ကျည်ထည်ပစ္စည်းတိ အမွှေးနံသာတိ ယပ လက်နက်ကိရိယာတိ များသောအားဖြင့် ယဟန်တိကိုဆို မြောက်ဦး စစ်ကင်းမှာ လာလို့ ကုန်သွယ်ခဲ့ပါတယ်။ ပေါ်တူဂီတိ အပြီးနဲ့ နယ်သာလန်ပါ ဒတ်ချ်လို့ ခေါ်ပေါ့လေနဲ့ ယခါ ယကာလဆိုကေ ဒတ်ချ်တို့ အပြီးနဲ့ နယ်သာလန်တို့ ပြင်သစ်တို့ ယပ ကျွန်တော်တို့ လာလို့ မြောက်ဦးမြို့ကို လာလို့ ကုန်သွယ်ခဲ့ပါတယ်။ မြောက်ဦးမြို့ဆို ယခါ ကြပြန်မကြားအောင် စည်ကားရေဆိုကို လူတိုင်းသိ ဖြစ်ပါတယ်။ ယပစိုကေ ယခါ ယကာလက ကျွန်တော်တို့ ယပ ကြည့်ချင်နေလို့ ကျွန်တော်တို့ ရခိုင်တိုင်းပြည် တိုးတက်နေခဲ့ ငြိမ်းချမ်းနေခဲ့ ချမ်းသာနေခဲ့ပေါ့လေနဲ့။ ယခါ သီရိသုဒ္ဓမာ ဘရန် သီရိသုဒ္ဓမာ ရာဇာဘရန် လက်ထက်ကို ရောက်ပါလိုက်တယ်။ ယအချိန်က စစ်တကောင်း စစ်ကင်းမှာဆို ယဘင်္ဂလားပင်လယ်အော်မှာဆို ပေါ်တူဂီ ဓားပြတိဆို ကုန်သွယ်ဖို့လာတဲ့ ခရီးသည်တိကို ဓားပြတိုက်တယ်လို့ ဆိုပါတယ်။ ဓားပြတိုက်အချိန်က ကုန်သွယ်မှုတိဆို အနှောင့်အယှက် ဖြစ်တယ် အသက်အန္တရာယ် စိုးရိမ်ရ ကုန်သွယ်လူတိဆို ဆိုပြီးတော့ သီရိသုဒ္ဓမာ ရာဇာဘရန်က ကြားရ ယသတင်းကို ယနေ့လို့ သူ ရသေ့တော်ကို ဆင့်ခေါ်ပါနာ ချေမှုန်းဖို့ ပေါ်တူဂီတိကို ချေမှုန်းဖို့ ဆိုပြီးတော့ လွှတ်လိုက်ပါတယ်လေ။ ယအချိန်က ယသတင်းကို ကြားရ ဘုန်းတော်ကြီး မန္တလေးက သူအထက်က ပုဏ္ဏားမင်းကြီး စေကရှာရ ဘရန်ကြီးကို လာလို့ တောင်းပန်ရပါတယ်။ ပေါ်တူဂီတိမှာ အပြစ်မရှိတော့ ပေါ်တူဂီတိကို မချေမှုန်းကေ့ ဆိုစွာ အကြောင်းကို တောင်းပန်ဖို့တော့ မြောက်ဦးကို ရောက်ပါလိုက်ပါတယ်။ သာသနာပြုဖို့ ဆိုပြီးတော့ ခေါင်းစဉ်နဲ့ လာစွာ ဖြစ်ပါတယ်။ ယကေ အလုပ်ကတော့ နှစ်ခု လုပ်ဖို့ လာစွာပေါ့လေနဲ့။ ယကေ ယခါ ယကာလက ဘရန်နားမှာ သက်တော်စောင့်အဖြစ် တာဝန်ထမ်းဆောင်နေ ဂျပန် ဆာမူရိုင်း 20 လောက် ရှိလို့ ဆိုပါတယ်။ တံဆိပ် 20 လောက်ပေါ့လေ။ ယပ ယ 20 လောက်ကလည်း ဂျပန်မှာ ခရစ်ယာန်တိကို သတ်တယ်။ ယနေ့လို့ ယခရစ်ယာန်ကိုးကွယ် ဂျပန် ဆာမူရိုင်း 20 ဆို ထွက်ပြေးပါလေစွာ ပြီးတော့ ရခိုင်ဘရန်းမှာ ခိုလှုံပြီးတော့ တာဝန်ထမ်းဆောင်စွာ ဖြစ်ပါတယ်။ ယခါ ယ ပေါ်တူဂီ ဘုန်းတော်ကြီး မန္တလေး လာခါ သူတို့ဆို တခါတည်း ကျောင်းဆောက်ဖို့ ခွင့်တောင်းခဲ့တယ်လေ ဘရန်ဘက်က။ ယခါ ဘရန်က စိတ်ကောင်းပြီးတော့ လုပ်ပေးလိုက်ခါ သာသနာပြုဖို့ ခရီးစဉ် ဖြစ်လာခါပေါ့လေနဲ့။ အမှန်ကတော့ သာသနာပြုဖို့ လာစွာ မဟုတ် တနက ပြောခဲ့ပါ ပေါ်တူဂီတိကို မချေမှုန်းကေ့ ဆိုစွာ အကြောင်းကို တောင်းပန်ဖို့ ယပ ဝန်ချတောင်းပန်ဖို့ ဘရန်ကို ယပ လာစွာ ဖြစ်ပါတယ်။ တောင်းပန်ဖို့ လာစွာ ဖြစ်ပါတယ်။ ယခါ ဘုန်းတော်ကြီး မန္တလေး ရောက်လာတဲ့အချိန်က ကျွန်တော်တို့ ပုဏ္ဏားကျွန်းကနေ ဝင်လာချိန် ဦးရစ်တော် ဆိပ်ကင်းကို တွေ့ပါလေ။ ဦးရစ်တော် ဆိပ်ကင်းအောက်မှာ ရခိုင်ရသေ့တော်က တိုက်သင်္ဘော 360 ထက်မနည်း တင်ထားလို့ ဆိုပါတယ်။ ရခိုင်ရသေ့တော်က တိုက်သင်္ဘော 360 ထက်မနည်းဆို ဦးရစ်တော် ဆိပ်ကင်းမှာ တင်ထားလို့ ဆိုပါတယ်။ ဇာဖြစ်လို့လဲဆိုကေ ဦးရစ်တော် ဆိပ်ကင်းဆို ယအချိန် ယကာလက ရခိုင်ရသေ့တော် ရေတပ်ဌာနချုပ်လို့ ဆိုပါတယ်။ 2018 19 လောက်ကလား ဦးရစ်တော် စေတီမှာ ဝင်လာငါးတိ ပြန်ဝဲပြီးတော့ ဇာက ရောက်လာမှန်း မသိ ဝင်လာငါး အကောင် 200 300 လောက် ပြန်ဝဲပြီးတော့ တကြားကြား တကြားကြား အော်နေလို့ ယပ ဇာပဲ ဆိုပလဲ တစ်ဖန်ပြန်လို့ နုတ်ထားပါရေနန့် ဝင်လာငှားသည်ဆိုပြီးနန့် နိမိတ်ဖဲ့ခါစွာ လူတိလည်း ရှိပါရေ။ ဗီဒီယိုတိကိုလည်း မြင်ဖူးချင် မြင်ဖူးကေပါလိမ့်မယ်။ အေနေရာမှာ စကားကုန်လို့ ကျွန်တော် ဝင်ပြောခါစွာ ဖြစ်ပါရေ။ ယပဆိုကေ ယပ တွေ့ခါပါရေလေ တိုက်သင်္ဘော 360 တာ မနေ့ တင်ထားရေလို့ ဆိုပါ။ ယကေ ယပ အောင်အောင်ကို ကျွန်တော်ရို့ ကြည့်ခါ ခန့်မှန်းကြည့်ဖို့ဆိုကေ မနေ့ပေါ့လေနန့် တိုက်သင်္ဘောသစ်သစ် 360 တာ မနေ့လို့ ဆိုပါ။ ယပ တင်ထားပါရေလေ။ ယကေ ရခိုင်တပ်တော်စွာ ပေါ်တူဂီတိကို ချေမှုန်းဖို့အတွက်နန့် ထွက်လာခါပဲ ဘင်္ဂလားပင်လယ်ကို လာခါပဲ။ ကျန်ခါရေ သင်္ဘောတိဆို 360 တာ မနေ့ဆိုကေ လာခါရေ သင်္ဘောတိဆို ယင်းထက် များလီပေါ့။ ယအချိန်ယကာလက မြောက်ဦးမှာ စစ်သင်္ဘော တစ်သင်း ရှိလို့ ဆိုပါ။ ယကေ ပေါ်တူဂီ ဘုန်းတော်ကြီးစွာ မြောက်ဦး ရောက်တေအချိန်ခါ သူစွာ ဘရန်ကြီးကို တောင်းပန်၊ ဘရန်ကြီး ပြန်ခေါ်လိုက်တေ ယတပ်ကို မတိုက်ကေ့ဘိ ဆိုပြီးနန့် ယခါစွာ ပြန်လို့ ဆုတ်ပါလိုက်တေ ရခိုင်တပ်တော်စွာ။ ဘရန်ယ ယခါယ ပေါ်တူဂီ ဘုန်းတော်ကြီး မန်နရီစွာ သာမုရိုက်တိကို အကြောင်းပြုပြီးနန့် ခရစ်ယာန်ကျောင်း ဆောက်ခွင့် တောင်းပါရေ။ ခရစ်ယာန်ကျောင်း ဆောက်ခွင့် ပေးရေနန့်လို့ ခရစ်ယာန်ကျောင်း ဆောက်ပြီးနန့် သာသနာပြုဖို့ လုပ်တေ။ ယကျောင်းဖွင့်ပွဲမှာလည်း ဘရန် မြောက်ဦးနန်းက အသုံးအဆောင်တိ ပန်းအိုးတိ ကြိတ်အိုးတိ ငှားပြီးလို့ ဆိုပါရေ။ ယနန့်လို့ ဘရန်စွာ အလွန်တရာမှ စိတ်ကောင်းရေ ဆိုပြီးနန့် ကရုဏာတက်တေ ဆိုပြီးနန့် သူက မှတ်တမ်းတင်ထားစွာ ရှိပါရေ။ ဘရန်စွာ ဒေါသလည်း အလွန်တရာ ကြီးလို့ ဆိုပါရေ။ သီရိသုထဲမှာ ဘရန်စွာပါလေ စစ်သင်္ဘော တစ်သင်းလောက် ရှိရေ။ တိုက်ပြည်ငယ်တစ်ခုက သီရိသုထဲမှာ ရာဇာဘရန်ကိုစွာ တခြားနိုင်ငံကြီး တိုက်ပြည်ကြီးတိက အလွန်တရာမှ ကြောက်ရလို့ ဆိုပါရေ။ ဒါမှ စစ်သင်္ဘော ကောင်းမြောက်ပါလေ သူ့မှာ။ ယနန့်လို့ သူ့ဂုဏ်သတင်းတိစွာ ကြောက်ဖို့ကောင်းလို့ ကြားဖူးကေလည်း သူစွာ ထဲထဲဝင်ဝင် ဆဆင်ကြည့်ခါ အလွန်တရာမှ ကရုဏာတက်တေ အလွန်တရာမှ ရရောရေ ဆိုစွာကို အံ့ဩဖွယ် သူက မှတ်တမ်းတင်ထားပါရေ။ ယခါ ဘုန်းကြီးစွာ သာသနာပြုပြီးက ပြန်ဖို့လုပ်ခါ ဘရန်က မြောက်ဦးနန်းကို လည်ဖို့ ခေါ်ပါရေလေ။ ယခါ မြောက်ဦးနန်းကို သူစွာ ဝင်လို့ ကြည့်ခါပါရေ။ ကျွန်တော်ရို့ မွေးလာခါ မြောက်ဦးနန်းစွာ ဇာဖြစ်လေစွာ မသိရေပေါ့လေနန့်။ မသိ အမှန်တကယ် ပြော ယကေ ယစာအုပ်တိ ဖတ်ဖူးလို့ သမိုင်းစာအုပ်တိကို လေ့လာဖူးလို့ ဇာဖြစ်လေ ကိုယ်ရို့သမိုင်းတိ ကိုယ်ရို့လူမျိုးတိ ကိုယ်ရို့ ဇာဖြစ် နေခါကေလေစွာတိကို ပြန်လို့ ကြားဖူးစွာ ဖြစ်ပါရေ။ ယကေ မြောက်ဦးနန်းကို ဇာဖြစ် ဖော်ပြထားလေဆိုကေ မြောက်ဦးနန်းကို ယပေါ်တူဂီ ဘုန်းကြီး မန်နရီ ဝင်ခါစွာနန့် နန်းတော်ပြင်မှာ ကပမွှေးနီလေ။ မြောက်ဦးနန်း ဝင်ခါစွာနန့် နန်းတော်ပြင် ကပမွှေးနီဆို နန်းတော်ပြင် တဝါမွှေးနီလေ။ ရမွှေးတိ ဖျန်းထားပဲဆိုလေ။ ယခါယကလည်း ရမွှေးတိ လောက် မခိုက်ကြသေးလေ ရမွှေးတိ ဖျန်းထားပဲဆို ဇာဖြစ်လို့ လောက်တိ မွှေးလေဆိုနန့် စိတ်ဝင်စားနန့် သူ မေးကြည့်ခါ မှူးမဲတ်တစ်ယောက်က ဇာပြောလေဆိုကေ အေနန်းမှာ ဆောက်လုပ်ထားရေ ပုံးယပုံးဖီတိဆို ကုလားမတိ နံသာဖြူတိ နံသာနီတိ ယပ အမွှေးနံသာတိ ထွက်ရေ။ တိုက်ပုံတိနန့် ဆောက်လုပ်ထားတော့တာနန့် နန်းတော်မှာ မွှေးနီပါလေ တဝါ။ ယနန်းကို ဝင်လာခါစွာနန့် ပြန်လို့တော့ မထွက်ချင်လို့ ဆိုပါရေ။ စိတ်တိစွာ အလွန်တရာ ကြည်နူးပြီးနန့် သာယာနာပျော်ဖို့ ကောင်းပါလေ တဝါ။ ယကေ ယနန်းကို ဝင်လာခါစွာနန့် ယ ကျောက်ပိတ် ဂုံပိတ်တိမှာလည်း ယပ ကျောက်သင် ပတ္တမြား နီလာတိစွာ အစိစိ ကပ်ထားပါလေ။ ဇာဖြစ်လို့လေဆိုကေ ညဉ့်ခါပသာ လယောက်ျားအချိန်မှာ ယလယောက်ျား ယကျောက်သင် ပတ္တမြားတိ ထိုးခါ ယကျောက်သင် ပတ္တမြားတိ နောက်က ဖယောင်းတိုင်တိ ထွန်းပြီးပါလေ ညဉ့်ခါမလားဆို ယ ခွက်ရှိနန့် ရှိဖို့လေ ဆီမီးခွက်ရှိ ထွန်းပြီး ယက လီကလည်း တိုက်တေ လယောက်ကလည်း ကျအချိန်ဆိုကေ လယောက်နန့် ယပတ္တမြားတိ အရောင်ကို ခံပြီးနန့် နန်းတော်ပြင်ကို ကျလို့ ဆိုပါ။ ယပတ္တမြား အစိမ်းက ထွက်လာ အရောင်ဆို အစိမ်းရောင်၊ နီလာက ထွက်လာဆို နီရောင်၊ မြက ထွက်လာဆို မြရောင်၊ ယပ အဖြူအရောင် အဝါအနီ ယပ အရောင်စုံဆို နန်းတော်ပြင်မှာ လာကျနီပါလေ။ ယက နောက်က လီတိုက်လို့ ယ ဆီမီးခွက်က မီးရှိကလည်း လှုပ်တေအချိန်ခါ ယ နန်းတော်ပြင် ကျရေ မီးရှိတိဆိုဝဲ လှုပ်နီ အမှန်ပြောကေဖို့ဆိုကေ အခုခါ နက်ကလေးမှာ ထွန်းမီးတိပဲ ရှိဖို့လေနန့်။ ယခါယကာလ ဘော ယပ နည်းပညာတိ သုံးလို့ ဆိုပါ။ ယခါ သူ့ကို ထူးခြားစွာတစ်ခု ရတနာပြခန်းကို လိုက်လို့ ပြလို့ ဆိုပါ။ ရတနာပြခန်းကို လိုက်လို့ ပြလေ။ ယခါ ရတနာပြခန်းကို ဝင်စွာနန့် ရွှေရုပ် နှစ်ရုပ် သုံးရုပ် တွေ့ရလို့ ပြော။ ရွှေနန့် ရွှေတိနန့် လုပ်ထားရေ လူရုပ်ထု။ ဇာလူရုပ်ထုလေဆိုကေ မင်းပါကြီး ဘရန်ရုပ်ထု၊ မင်းရာဇာကြီး ဘရန်ရုပ်ထု၊ ဗမာပြည်ကို တိုက်လို့ နိုင်ခါရေ မင်းရာဇာကြီး ဘရန်ရုပ်ထုတိကို တွေ့ခါရေလေ။ အပြီးနန့် အရာ လူတစ်ပိုဒ် မြင်းတစ်ပိုဒ်တိ ခြင်္သေ့တစ်ပိုဒ် ယပ မနုသီဟလေ ခြင်္သေ့တစ်ပိုဒ် လူတစ်ပိုဒ် ယပ အရုပ်တိ ရွှေတိနဲ့ လုပ်ထားစေတိ၊ ငွေတိနဲ့ လုပ်ထားစေတိ၊ ကြေးတိနဲ့ လုပ်ထားစေတိ၊ အမျိုးမျိုး တူးခပြီးနန့် တဲဟောင်းတစ်ခုကို ဖော်ပြီးနန့် ရတနာပြခန်းကို ပြအချိန်မှာ ရွှေလောက်ပွင့်တိ ငွေလောက်ပွင့်တိ အစီရီ နည်းနည်းတိမှာ ကဲလို့တော့ မကသေးလို့ ရွှေဘူးဆောင်တစ်ခုလည်း တွေ့လို့ ဆိုပါတယ်။ ရွှေနဲ့ အတိလုပ်ထားတဲ့ ရွှေဘူးဆောင်၊ ဘူးဆောင် သို့သော်လည်း ရွှေဘူးဆောင် ရွှေနဲ့ လုပ်ထားတာ။ ဘူးရောတိလည်း ရွှေရော၊ ဘူးတိတိလည်း ရွှေတိ၊ ရွှေတိ ပူလို့ သိနေလေ ဘူးတိတိဆို ယဘူးတိတိ သိနေလေ အားလုံး ရွှေဘူးတိတိ သိနေလို့ ဆိုပါတယ်။ ယေခါ သူစော် တစ်ခါလည်း မမြင်ဘူး။ နေပုံ နေပြည်ကို ရောက်လို့ဟာပဲ အံ့ဩလို့ပဲ ဆုံးပြပြီးနန့် အိမ်မှာလာ တကယ်လာပဲ အသားတိကို စိုက်ကြည့်ရ အနေထား ရောက်လို့ရှိဘူးလေနဲ့။ ယပဲ ဖိုင်နေအချိန်မှာ ပြအိုးတစ်ခုကို ဖွင့်ပြပါလေ ယမုံမဲလေ ကြည့်ဆိုပြီးနန့် ယေခါ ယပြအိုးကို သူစော် ဖွင့်ပြီးနန့် ကြည့်လိုက်တဲ့အချိန်ခါ မျက်စိစော် ကျိန်းစဲလာလို့ ဆိုပါ။ အလင်းတော် ထွန်းနေစော် ပတ္တမြားက ဗြိတိန်ပတ္တမြား ရှိလို့လေ။ ယပတ္တမြားစော် လသင်းအရွယ်အစားလောက်ရှိ ပိရမစ်ပုံသဏ္ဍာန်လို့ ဆိုပါ။ ပိရမစ်ဆို တြိဂံ ရှိဘူးပေါ့လေ။ ယပဲ လသင်းအရွယ်အစားလောက်ရှိ ပိရမစ်တြိဂံ ပတ္တမြားက ထွန်းနေစော် အလင်းတော်စော် နင်ကို ကြည့်ပိုက်ပိုက် မျက်စိ ကျိန်းစဲလာလေ ညင်ခေါင်းပါတောင်မှ ဘယ်လောက် အလင်းထွန်းလိဖို့လေ။ ယပဲ ပတ္တမြားလည်း မသိ။ ယပတ္တမြားစော် ဒါဟာလေ ရခိုင် ဗမာ မွန် အပြီးနန့် အရာ ပါချင်း ယပဲစော် လူမျိုးတိ အသားပေါင်း မြောက်မြားစွာကို သေကြေပျက်စီးခံပြီးနန့် စစ်တိုက်ခဲ့ပြီးနန့် လုခခဲ့တယ်။ သို့သော်လည်း ရခိုင်ရထားစော် ယပတ္တမြားကိုစော် ယနေ့လို့ ရခိုင်နယ်ကို ရောက်နေစော်လို့ ဆိုပါ။ ယမုံမယ ပြပြရဲလေ ငါယပိုင် တူးခသွားတာနဲ့ သူစော် တဝ အံ့ဩပြီးနန့် အော် ရခိုင်တိစော် အေလောက် ချမ်းသာမလား ဆိုပြီးနန့် သူစော် မှတ်တမ်းအသေချာ တင်ထားခစော် ဖြစ်ပါတယ်။ အေကောကို ကျွန်တော်တို့လည်း မသိပါ။ ရခိုင်တိစော် ပကိကြည့်လေ ကျွန်တော်တို့လည်း မသိ။ ယစာအုပ်တိ ဖတ်ရလို့ ကျွန်တော်တို့ ရခိုင်လူမျိုးစော် အော် ကောကိကြည့်ခရဆိုကို ကျွန်တော်တို့ သိစော် ဖြစ်ပါတယ်။ ရန်ကုန်တိကို အေချောင်းတိကို ကျွန်တော်တို့ နောက်လာနောက်သားတိ သိအောင်ဆိုပြီးနန့် ကျွန်တော်တို့ ပြန်လို့ မျှဝေပေးစော် ဖြစ်ပါတယ်။ အဟောင်းကတော့ ရခိုင်မြောက်ဦးနယ် ကြောင့် ဖြစ်ပါတယ်။ အေလောက်ဆိုတော့ အတိုင်းအတာတစ်ခုတိ ရခိုင်မြောက်ဦးနယ်စော် ဇာပဲလေဆိုတော့ကို မျက်စိထဲမှာ ပုံဖော်နိုင်ဖို့လို့ မျှော်လင့်ပါတယ်။ အခု ကျွန်တော်တို့ ဗီဒီယိုရဲ့ အဓိကအကြောင်းအရာ ဖြစ်တဲ့ မြောက်ဦး စစ်တကုတ်ဆိပ်ကမ်းကို မွန်ဂိုအင်ပါယာနဲ့ ရခိုင်တပ်တော် လုရဲ့ စစ်ပွဲအကြောင်းကို တင်ဆက်ခဲ့ပါမယ်၊ ပြောပြခဲ့ပါမယ်။ ယကေ တနက ပြောခပါ ရခိုင်ပြည်မှာ ရခိုင်စစ်သား မောင်မုန်းထန်း စစ်သား ယပိုင် အမြဲတမ်း တပ်ဖွဲ့ဝင်စော် စစ်သင်္ဘော 1 သိန်း ရှိလို့ ဆိုပါ။ ရခိုင်ယကလာက ဘရောင်နယ်ဘက်မှာလည်း ဆာမူရိုင်းတိ သားတော်ဆောင် ပြရှိရဲ့။ ပေါ်တူဂီ ကြေးစားစစ်သားတိလည်း ရခိုင်တပ်တော်မှာ ရှိပါလေ။ အကြီးအကဲ အဆင့်ထိ ရှိလို့ ဆိုပါ။ ဥပမာ ပြောဖို့ဆို ဗိုလ်ကြီး ဗိုလ်မှူး အဆင့်ထိ ရှိဖို့လေ။ တပ်မှူးအဆင့်ထိ ရှိလို့ ဆိုပါ။ ယက ယကလာက ရခိုင်တိမှာစော် အခု ခိုင်ပဲ တပ်စုတပ်စိတ်တိပဲ မဟုတ်ဘဲနဲ့ ယပဲ သရီးတပ်စိတ် သဘာတပ်စိတ် ဆိုပြီး ရှိပါလေ။ နာမည်တိနဲ့ ရှိဖို့လေ။ သရီးတပ်စိတ် သဘာတပ်စိတ် သရီးတစီ ယပဲ ဇုံတဲ့ကြီး ယပဲ နေပေါ်လေ အမျိုးမျိုး။ ယေခါစော် ပေါ်တူဂီစစ်သားတိစော် ယခါ တပ်မှူးအဆင့်ထိ ရှိလို့ ဆိုပါ။ ယေခါ သီရိသုဒ္ဓမာ ဘရောင်ကို နတ်ရှင်မင်းနဲ့ ငါးခူသလ အမတ်စော် လုပ်ကြံပိုက်တယ်။ ယေနေလို့ သီရိသုဒ္ဓမာ ဘရောင်စော် သေလားပါ။ ဝဲနေ ဇော်နေပဲ သေဆုံးခရ။ ယေခါ သူ အမျိုးတိ ဘရောင်အမျိုးတိစော် သူ့ကို လုပ်ကြံလိမ့်မယ် ကြောက်လို့ ဘရောင်အမျိုးတိ အားလုံး သေလို့ ဆိုပါ။ ငါးခူသလ အမတ်စော် ဘရောင်မျိုးတိ အားလုံး သေတယ်။ သူစော် ငါးခူသလစော် ဘရောင်မျိုး မဟုတ်ပါ၊ မုန်းမဲမျိုးပါ။ ယပိုင် ဘရောင်မျိုးတိ သေပိုက်တော့တာနဲ့ ဘရောင်မျိုးတိစော် စစ်တကုတ်ဖက် ထော်ပြီး လာခဲ့စေလည်း အများကြီး ရှိပါရဲ့လေ။ ယခါ ဘရခိုင်မှာ ဘရောင်မျိုးစော် ပျောက်လာပါ၊ မျိုးသုဉ်းလာပါ။ အပြီးနန့် မုန်းမဲမျိုး အုပ်ချုပ်ပါ တာလို့ နှစ်ပေါင်း 146 နှစ်လုံးလုံး အုပ်ချုပ်ခပါ။ ယ နှစ်ပေါင်း 146 နှစ်လုံးလုံး ပျက်စီးပြီးနန့် ဖြစ်နေခပါ။ အပြီးနန့်မှ တိုက်ပွဲစော် သူများလက်ထဲ ရောက်လို့စော် ဖြစ်ပါ။ တိုက်ပွဲတစ်ခု ပျက်စီးဖို့စော် ရှာရှောင်း အခု နားဖယ် ပျက်စီးလာစော် မဟုတ်ပါ။ နှစ်ပေါင်း အများကြီး ပျက်စီးနေခပါ။ အပြီးနန့်မှ ကျွန်ဘဝ ရောက်လို့စော်ပါ။ ယကေ ငါးခူသလ အမတ်စော် ယ နရပတိကြီး နာမည်ခံပြီးနန့် နရပတိကြီး ဘွဲ့မည်ခံပြီးနန့် ဘရောင် တာလုပ်ပါ။ အဲမှာ တစ်ခု ပြောဖို့ မင်းကျင်ခပါ။ သီရိသုဒ္ဓမာ ရာဇာ ဘရောင်မ မသေခင် ယ ပေါ်တူဂီ ဘုန်းကြီး မန္တလေး မြောက်ဦးကို ရောက်ခါ သီရိသုဒ္ဓမာ ဘရောင်စော် နန်းတိုက်ပွဲ ပြုလုပ်ပါ။ ယခါ ယနန်းတိုက်ပွဲကို သူစော် မျက်ဝန်းထင်ထင် သိလခရ။ ယေခါ ရခိုင်တိ ချမ်းသာစော်ကို သိလခရ။ ဇာနဲ့ နှိုင်းထားလေဆိုပြီး ရခိုင်တိုက်ပွဲကို အရှေ့တောင်အာရှက ဘဏ်နဲ့ ဆိုပြီး နှိုက်ထားပါ။ ဘဏ်နဲ့ဆို ကျွန်တော်ရို့ အခုခေတ် အခုအချိန်ထိ ရှိပါသေးတယ်။ အီတလီက အီတလီနိုင်ငံမှာ ရှိတယ်။ ဗီနိတ်မြို့ဆို ကမ္ဘာကြီးမှာ အနုပညာအမြောက်ဆုံး၊ အနုပညာအပြောင်မြောက်ဆုံး ဆု ရထားမှာ ဆောက်ထားစွာ မြို့ပါ။ ယမြို့စွာ ဘယ်လောက်ထိ လှလဲဆိုကေ ပုံမှန်အားဖြင့် ကြည့်လိုက်ဖို့ဆိုကေ လူတိ ဆောက်ထားလို့တော့ မထင်ရ။ ရောင်စုံကာလာ အနေနဲ့ နေပြည်တိပါ ယလောက်လှ။ အခု မယုံကေ လာလို့ Google တိက ရှာကြည့်ပါ။ အခုထက်ထိ လှနေတုန်းပါ။ ဗိသုကာတိ တဝါဆန်းကေ တဝါပြောင်မြောက်တယ်။ ယပါ ယပါ အရှေ့တောင်အာရှမှာဆို ဗီနိတ်နဲ့ နှိုက်ထားပါ မြောက်ဦးမြို့ကို။ အရှေ့တောင်အာရှက ဗီနိတ်မြို့။ ဟိုဖက် လန်ဒန်ရို့ အမ်စတာဒမ်ရို့၊ လန်ဒန်မြို့ရို့ အမ်စတာဒမ်မြို့ရို့နဲ့ တောသားပုံတိဆို အတူတူလို့ ဆိုပါ။ မြောက်ဦးမြို့ တောသားပုံဆို ယပါ တောသားလိင်ခါဆိုပါလေ။ အခု လန်ဒန်ကို ကြည့်လိုက်၊ အမ်စတာဒမ်မြို့ကို ကြည့်လိုက်၊ ဘယ်လောက် တောသားလိင် ဟုတ်တယ်မလား။ ယပါ တောသားလိင်ခါလို့ ဆိုပါ။ ပန်းချီကားတိပိုင် ညနေဆည်းဆာနဲ့ မြို့ရိုးတံတိုင်း အပြင်ဖက်က ကြည့်လိုက်ဖို့ဆိုကေ ပန်းချီကားသဖွယ် တွေ့ရပါရဲ့လေ။ ကျွန်တော်ရို့ မြောက်ဦးမြို့ကို မြို့ရိုးတံတိုင်း သုံးခုနဲ့ တည်ဆောက်ထားပါရဲ့။ ပထမမြို့ရိုး၊ ဒုတိယမြို့ရိုး အေပိုင် မြို့ရိုးတံတိုင်းတိနဲ့ ကာထားပါရဲ့။ တောင်ထဲမှာ တောင်ကြားထဲမှာ ဆောက်ထားတဲ့ ဖြစ်ပါ။ အပြီးနော် နဝရတ်ကိုးသွေ့လို့ ခေါ်တယ်။ တံတိုင်းပိုက်စွာ ရန်တာ ကျုံးတိ၊ ညွန့်ကျုံးတိ၊ ကျုံးခေါက်တိ၊ ရီကျုံးတိ အေပိုင် အမျိုးမျိုး နဝရတ်ကိုးသွေ့တိနဲ့ အကာအတားအဆီးတိ လုပ်ပြီးနော် အေပိုင် အစီအစဉ်တိ လုပ်ပြီးနော် တည်ဆောက်ထားတဲ့ ဖြစ်ပါ။ ယခါ ယမြို့ရိုးအပြင်ဖက်က သူမြင်ရ မြင်ကွင်းရှိကို ပန်းချီဆွဲပြီးနော် ယူခါစွာ ဓာတ်ပုံစွာ ရှိပါရဲ့။ ယဓာတ်ပုံ ကျွန်တော် ဖော်ပြထားပါမယ်။ ယဓာတ်ပုံကတော့ လူတိုင်း မြင်ဖို့ ဖြစ်ပါရဲ့။ ယပိုင် အလှတိကို မြင်ဟာလို့ ယပိုင် သူစွာ မှတ်တမ်းတင်ထားတဲ့ ဖြစ်ပါရဲ့။ ယခါ ယသီရိသုဒ္ဓမာ ဘရန်စွာ နန်းကျလာပြီးခါ တနက ပြောခါ ငါးခူသလပ်အမတ်စွာ တက်လို့ လုပ်ပါရဲ့ ဘရန်။ ဘရန်တက်လို့ လုပ်ခါစွာ သူစွာ အုပ်ချုပ်မတတ်၊ အုပ်ချုပ်မတတ်ခါစွာ တိုက်ပွဲ ပျက်စီး။ ယပိုင် ပျက်စီးနေအချိန်မှာ မွန်ဂိုအင်ပါယာစွာ စစ်တကုန်းဆိပ်ကမ်းကို လုဖို့အတွက်နဲ့ ရောက်ပါလဲပါရဲ့။ ရခိုင်တိုက်ပွဲ ပျက်စီးနေအချိန် ယခါစွာ ရခိုင်ရေတပ်တော်စွာ ယခါစွာ စစ်တကုန်းဆိပ်ကမ်းမှာ ရှိ။ ယခါ မွန်ဂိုအင်ပါယာ ရောက်ပါလဲပဲ။ မွန်ဂိုအင်ပါယာ ဆိုစွာကလေ သာမန် အင်အားကြီးစွာ မဟုတ်။ ယခေတ်ယကာလက တရုတ်တိတောင်မှ ယမွန်ဂိုရန်ကို ကြောက်ပြီးနော် Great Wall မဟာတံတိုင်းကြီး နှစ်ပေါင်း 500 ကျော် အချိန်ကြာမြောင်းပနာ တည်ဆောက်ခရစွာ မွန်ဂိုရန်ကို ကြောက်လို့လို့ ဆိုပါ။ ယလောက်တိ ကြောက်ရပါ။ ယလောက်တိ ကြီးကျယ်။ ကမ္ဘာကြီးကို 25 ရာခိုင်နှုန်းတိ သိမ်းလို့ရခါ ဂျင်ဂိစ်ခန်ရို့ အင်ပါယာပေါ့လေ။ ဂျင်ဂိစ်ခန် မျိုးဆက်တိပါလေ။ ယခေတ်ယကာလဆိုကေ သူရို့ မျိုးဆက်ပြီး ရှားဂျဟန်ရို့ မျိုးဆက်။ အခု အိန္ဒိယမှာရှိ Taj Mahal ဂူဗိမာန်ရို့ ဘာရို့ညာရို့ဆို ရှားဂျဟန် တည်ဆောက်ခစွာလေ။ ဂျင်ဂိစ်ခန် မျိုးဆက်တိလေန။ ယခါ ယပိုင် သူရို့ မျိုးဆက်တိ ကြီးကျယ်အောင် တိ ကြီးကျယ်ပြီးနော် အင်အားတိ များလာတဲ့အချိန်မှာ စစ်တကုန်းဆိပ်ကမ်းကို လုဖို့ ပါလဲပါရဲ့။ ယခါ စစ်တကုန်းဆိပ်ကမ်းမှာ ရခိုင်ရေတပ်တော်နဲ့ စစ်ဖြစ်ဖို့အတွက်နဲ့ တပ်စုနေပဲ။ တပ်စုနေတဲ့အချိန်မှာ ယ ည တောမှာ စစ်စွာ ရှာ 24 နာရီ တိုက်လို့ရစွာ မဟုတ်လေ။ ထမင်းစားဖို့ အချိန်ရှိစွာကို ထမင်းစားဖို့အတွက်နဲ့ သင်္ဘောတိကို ကျောက်ချပြီးနော် ရပ်ပြီးနော် အနားယူရ အချိန်ရှိလေ။ စစ်ရေး ပြင်ဆင်ရ အချိန်ရှိ။ ယခါ ဇာနေရာမှာ စစ်ဖြစ်ဖို့ နေရာ မရောက်ခင် သူရို့စွာ သင်္ဘောတိကို အောင်တင်ပြီးနော် ကျောက်ချပနာ လုပ်စရာရှိ လုပ်ခဲ့၊ စစ်ရေးကို တမန် ထမင်းစားစားစား၊ လက်နက်တပ်ဆင်လို့ တပ်ဆင်ပဲ အမျိုးပြင်ဆင်နေနေ။ ယပိုင် အချိန်မှာ ညနေဆည်းဆာနဲ့ ရခိုင်ရေတပ်တော်က ဇာလုပ်လွှတ်လိုက်လေဆိုကေ ဖျားဆောင်နဲ့ ဝက်ဖောက်တိ စဲပါလေ။ ယဝက်ဖောက်တိမှာ ကောက်ရိုးနဲ့ လူပုံသဏ္ဌာန်ရှိ အရုပ်တိ လုပ်လို့ ဆိုပါ။ ယအရုပ်တိထဲမှာ ယင်းအိုးတိ အလွန်တရာမှ ပေါက်ကွဲအောင် ပြောရင် ယင်းဘီလူးအိုးတိ ထည့်ပလိုက်တယ်လို့ ဆိုပါ။ အမန ဖျားဆောင်နဲ့ လွှတ်လိုက်တယ်လေ။ ယပိုင် ဖောက် 50 လောက် လုပ်ပြီးနော်။ ယခါကျ ဖျားဆောင်နဲ့ ဖောက် 50 လောက် ဒိုးပါလဲခဲ့ပဲ။ ယမွန်ဂိုအင်ပါယာ ကျောက်ချပြီး ရပ်နေစွာ သင်္ဘောတိနောက်ကို ဇာလဲ ဇာလဲ အမ မျိုးလာဆိုကေ ယခေတ်ယကာလက စင်ဘလူးနဲ့ ကြည့်ခဲ့ရှိဖို့လေန။ ဇာလဲ မျိုးလာဆိုကေ ဒါမှလဲ ကောက်ရိုးနဲ့ လုပ်တော့ အရုပ်တိ။ ယခါ သူရို့စွာ ကြောက်အောင်လန့်အောင်နဲ့ သူရို့ သင်္ဘောနောက် ရောက်လာချိန်က ယအရုပ်တိကို သေနတ်နဲ့ ပစ်ခဲ့တယ်။ ယအချိန်က တစ်လုံးပေါက်သေနတ်တိ စိန်ပြောင်းလို့ ခေါ်တယ်။ တစ်လုံးပေါက်သေနတ်တိ ပေါ်နေ ဖြစ်ပါ။ ယပိုင် စိန်ပြောင်းတိနဲ့ ပစ်ခဲ့တဲ့အချိန်ကစွာ အထဲက ယင်းအိုးတိကို ကျပနာ ယင်းတိစွာ ပေါက်ကွဲပြီးနော် မီးတိ ဖြစ်ပြောင်းလဲပြီးနော် မီးစတိစွာ သင်္ဘောတိကို ဆွဲပြီးနော် သင်္ဘောတိစွာ မီးလောင်ပြီးနော် လူတိ ကစဉ့်ကလျား ဖြစ်နေအချိန်မှာ ရခိုင်ရည်တပ်တော်စွာ နောက်က ထက်ကဲမကော လိုက်လာပြီးန ချေမှုန်းရေးစစ်ကို ဆင်နွှဲလို့ ဆိုပါ။ ယခါစွာ မွင်ကို အောင်ပါယာစွာ ကစဉ့်ကလျား ဖြစ်ပြီးန အသေအပျောက်များစွာနဲ့ နောက်ဆုတ်လို့ ခရပါရေလေ တစ်ခေါက်။ ယခါစွာ ရခိုင်ရည်တပ်တော်စွာ နေရာယူပြီးန ပန်လို့ သူရို့စွာ စစ်ရေးကို တန်ပြန်ဆောင်ဖို့တော့ ပန်လို့ စောင့်နေခဲ့မလဲနဲ့ ပန်လို့ လာဖို့ တင်လာဆို။ ယခါစွာ မွင်ကို စစ်သူရေးဂုတ်တိ တပ်မှူးတိ စဉ်းစားဖို့ ကျတယ်။ ဇာပဲ စဉ်းစားဖို့ ကျလဲဆိုကေ ရန်သူ အားနည်းချာဖို့ စဉ်းစားရတယ်။ ရန်သူ အားနည်းချာလေ။ အင်္ဂလိပ်တိမှာ စကားပုံတစ်ခု ရှိပါတယ်။ Know your enemy and then know yourself. ရန်သူအကြောင်းကို အရင် သိအောင် လုပ်ပါလေ။ အပြီးန မင်းအကြောင်းကို မင်း သိအောင် လုပ်ပါ။ အရင်ဆုံး ရန်သူအကြောင်း သိအောင် လုပ်ပါပေါ့။ Know your enemy and then know yourself. Okay, ယပဲဆိုကေ ကျွန်တော်တို့ ရန်သူအကြောင်းကို အရင် သိအောင် လုပ်ပါလေ မွင်ကိုတိစွာ။ ယခါ ရန်သူတိ အားနည်းချာ ဇာလဲ သိအောင် လုပ်။ ယခါ အားနည်းချာ ကောက်ထားလို့ မသိ။ သို့သော် တစ်ခုတော့ ရှိတယ်။ ရခိုင်ရည်တပ်တော်မှာ တပ်မှူးတိစွာ ပေါ်တူဂီ တပ်မှူးတိလည်း ရှိနေ။ ပေါ်တူဂီ တပ်မှူး 60၊ 40 ရာခိုင်နှုန်းလောက် ရှိနေ။ ယခါစွာ ဝဲ ပေါ်တူဂီဆိုစွာ မျိုးစွာ သစ္စာမရှိ၊ သစ္စာမရှိ လူမျိုး။ ဧကောင်တိကို ငွေထုတ်ကေ အဖလည်း သတ်ဖို့ ကောင်တိ၊ မိန်းဖလည်း သတ်ဖို့ ဧကောင်တိ ငွေပေး အားလုံး ရတယ်။ ယခါ ယခါ လိုက်ပဲပါ။ ယခါ ပေါ်တူဂီတိအကြောင်း သိသွားတာနဲ့ မင်းခါ ပသား ပေါ်တူဂီတိကို လာပြီးန ယသူရို့စွာ လဲထုတ် ဖေသာပြီးပြီးန ယကေ မင်းက မိုးလာတဲ့နဲ့ ပန်လို့ မွင်ကို ဘာတားပိုင်လဲမလဲ စစ်တိုက်ဖို့။ ယ ရခိုင်ရည်တပ်တော်နဲ့ တိုက်ပြီးန အကြိတ်နဲ့ နားနေခဲ့စမှာ ပေါ်တူဂီ တပ်မှူးတိစွာ ရခိုင်ရည်တပ်တော်က တပ်မှူးတိကို နောက်ကျောဓားနဲ့ ထိုးပြီးန လိုက်လှီးပြီးန လုပ်ကြံလို့ ဆိုပါ။ သစ္စာဖောက်တယ်လို့ ဆိုပါ။ ယခါ ရခိုင်ရည်တပ်တော်က အမိန့်ပေးနေ ကွပ်ကဲနေ တပ်မှူးတိစွာ နောက်ကျောဓားနဲ့ ထိုးခံရပြီးန အားလုံး ကစဉ့်ကလျားနဲ့ သေချင်ခါ တပ်ကွပ်ကဲမှုတိ ပျက်စီးပြီးန ကစဉ့်ကလျားနဲ့ ဖရိုဖရဲ ဖြစ်ချင်ခါ မွင်ကို အောင်ပါယာစွာ ဝင်ပြီးန ချေမှုန်းလို့ ဆိုပါ။ ယခါစွာ ရခိုင်ရည်တပ်တော်စွာ အရေးနိမ့်ပြီးန ကျရှုံးခရပါရေလေ။ ယနေ့လို့ ကျွန်တော်တို့ ရခိုင်ရည်တပ်တော်စွာ စစ်တကုတ် စစ်ကင်းကို ဆုံးရှုံးလိုက်ရပါတယ်။ မွင်ကို လက်ထဲကို အပ်လိုက်ရပါတယ်။ ရခိုင်ရည်တပ်တော်ကို မွင်ကိုတိ မသမာနည်းလမ်းနဲ့ ပေါ်တူဂီတိကို သစ္စာဖောက်ဖို့ မခိုင်းခဆိုကေ၊ ပေါ်တူဂီတိက သစ္စာမဖောက်ခဆိုကေ ရခိုင်ရည်တပ်တော်ကို မနိုင်ဆိုပြီးန ဘင်္ဂလီ စာရေးဆရာ တစ်ယောက်က မှတ်တမ်းတင်ထားပါတယ်။ ယမှတ်တမ်းကို တနက်က ကျွန်တော် ပြောခိုင်း The King Prince ဆိုတဲ့ ဗိုလ်ချုပ်ပြန်စာအုပ်၊ ယစာအုပ်ကို အရှေ့အိန္ဒိယကုမ္ပဏီ အင်္ဂလန်တပ် အရှေ့အိန္ဒိယကုမ္ပဏီက ကပ္ပတိန်တစ်ယောက်က ပြုစုထားခြင်း ဖြစ်ပါတယ်။ ယစာအုပ်ကမှာ အသေအချာ ဖော်ပြထားပါတယ်။ ယနေ့လို့ ကျွန်တော်တို့ ရခိုင်ရည်တပ်တော်စွာ ဆုံးရှုံးပြီးန စစ်တကုတ် စစ်ကင်းကို မွင်ကို အောင်ပါယာ လက်ထဲကို အပ်လိုက်ရပါတယ်။ အင်္ဂလိပ်တိ နောက်ပိုင်း မွင်ကို လက်ထဲက သိမ်းပြီးန အင်္ဂလိပ်တိ ပန်လို့ ဒုတိယကမ္ဘာစစ်ပြီးမှ ဘင်္ဂလားဒေ့ရှ်ကို အပ်ပါလေနဲ့။ အခုဆိုကေ ဘင်္ဂလားဒေ့ရှ် အပိုင် ဖြစ်လာပါပဲ။ ယကေ ယပိုင် ဖြစ်လာခါ ရခိုင်ရည်တပ်တော် ကျရှုံးလာချင်ခါ ယသတင်ကိုစွာ နရပတိဂရိ ဘွဲ့ခံပြီးန တိုင်းပြည်မှာ မင်းလို အုပ်ချုပ်နေ ငကုက္ကုတ္တရအမတ်စွာ ကြားပါတယ်။ ငကုက္ကုတ္တရအမတ်စွာ ပန်လို့ တိုက်ဖို့ ပြင်ခါစွာ သူ့ကို လုပ်ကြံဖို့စွာ ကြောက်လို့ တိုင်းပြည်မှာ ပြည်တွင်းရေး နယ်ရေးက ရှုပ်ထွေးနေပါလို့ ပြည်ပရန်ကို ဂရုမစိုက်ဘဲနဲ့ ယပိုင် စစ်တကုတ် စစ်ကင်းကို လက်လွှတ်ဆုံးရှုံးလိုက်ရပါတယ်။ ယတောင်မှ ရခိုင်တိ ပန်လို့ လာလို့ တိုက်ဖို့စွာကို ကြောက်လို့၊ ရခိုင်ရန်ကို ကြောက်လို့ မွင်ကိုတိစွာ ခံစစ်အောင် အသေအချာ ဆောက်ပြီးန ရေပြင်မှာ ခံတပ်တိ လုပ်ပြီးန ကျုံးတိ တံတားတိ တည်ဆောက်ပြီးန လုပ်ခရတဲ့ ဓာတ်ပုံတိကို ရခိုင်သမိုင်းဆိုင်ရာ ပညာရှင်များ ရှင်းလင်းပွဲ ထိုင်းနိုင်ငံမှာ ပြုလုပ်ခရ ယအစည်းအဝေးမှာ ယသတင်းစာရှင်းလင်းပွဲမှာ ဗီဒီယိုတိ ရိုက်လို့ ရှိပါ။ ယဗီဒီယိုတိ ကြည့်ဖူးကေ သိပါလိမ့်မယ်။ သမိုင်းပညာရှင်တိ ပြင်သစ်က သမိုင်းပညာရှင်တိ ရှင်းပြထားပါတယ်။ ကျွန်တော် ဓာတ်ပုံတိကို ပြပေးထားပါမယ်။ မွင်ကိုတိ ကြောက်ပြီးန ဆောက်ခရ တံတားတိ အခုအချိန်ထိ ရှိပါသေးတယ်။ မွင်ကို လက်ထက်က အင်္ဂလိပ်လက်ထက်ကို ရောက်လာချင်ခါ အင်္ဂလိပ်တိက မဖျက်ဆီးဘဲ ထားဖို့ခလို့ အခုအချိန်ထိ ကျန်ရှိနေပါသေးတယ်။ ယတံတားတိ ယခံတပ်တိဆို ကျွန်တော်တို့မှာ ကြားက ဗမာတိက အားလုံး ဖျက်ဆီးလိုက်ခသွားတာနဲ့ တစ်ခုလည်း မကျန်လိုက်။ မြောက်ဦးနယ်လေ ပြာပုံတစ်ပုံပဲ ကုန်းတစ်ခု ကျန်ခ ဆိုပါရဲ့။ ယပဲဆိုကေ အေနေ့က ကျွန်တော်တို့ ရခိုင်ရည်တပ်တော်နဲ့ မွင်ကို အောင်ပါယာ စစ်ပွဲအကြောင်းကို တင်ဆက်ခစွာ အေလောက်ဆိုကေ အတိုင်းအတာတစ်ခုထိ တီးမိခေါက်မိ နားလည်မိဖို့ သဘောပေါက်မိလို့ မျှော်လင့်ပါတယ်။ ဗီဒီယိုကတော့ အေလောက်ပါပဲ။ နောက်နေ့မှာ ပြန်ဆုံခဲ့ပါမယ်။